အားလုံးပဲမင်္ဂလာပါယူတာယောဂနေကျူစုပါတယ်ဒီနေ့ကျွန်မဝင်များပေးမယ့်ယောဂအခွက်ကခန္ဓာဝေဒနာကိုတတ်တာစေအခွက်ကိုသွားမှာဖြစ်ပါတယ်ဝင်များပေးမှာဖြစ်ပါတယ်ကျွန်မတို့ခန္ဓာတဲ့တူတွေအများပိုင်းတော်တော်များများရှိပါတယ်ယုံသမားတွေဒီအင်ဖောင်ရှင်မတွေအများပိုင်းကခန္ဓာဝေဒနာခံစားရတယ်ဘာကြောင့်လဲဆိုရင်ကျွန်မတို့ကမယုံသမားတွေပဲဖြစ်ဖြစ်ဒီအိမ်မှာအိမ်ရှင်မတွေပဲဖြစ်ဖြစ်ပေါ့နော်အများပိုင်းကအလုံးလုံးတယ်ဆိုရင်ဒီလိုအရှိတ်ပဲကုန်းပြီးတော့အလုံးလုံးတယ်အဲ့ဒီအချိန်မှာကျွန်တော်တို့ရဲ့ကြောယူကအရှိတ်ပဲကုန်းလာတဲ့အချိန်မှာဒီခါပို့ပြီးနာလာတယ်ဒါဆိုအများရင်ကျွန်တော်တို့ကခါကိုကုန်းပြီးပြန်ကော့ဖို့လိုပါတယ်ကော့တဲ့အချိန်မှာမှန်ကန်ဖို့ရှိမှန်ကန်မှုရှိဖို့လိုပါတယ်နောက်တစ်ခုကျတော့ဒီခါနာတဲ့သူရဲ့အနာပိုင်းနောက်ပိုင်းကနောက်ဆက်တွဲကဘာဖြစ်လာလဲဆိုရင်ဒီခါအစ်စ်ရဲ့ဂျားထဲမှာရှိအာယုံကြောကအပြင်ကိုထွက်လာပေါ့နော်ဒီလိုအပြင်ကိုထွက်လာတယ်ပေါ့နော်အဲ့လိုမျိုးကတော်တော်များများဖြစ်ကြတယ်ပေါ့နော်အဲ့ဆိုရင်ယူကလေ့ကျင့်ဖို့လိုပါတယ်လေ့ကျင့်ပေးပါအများကြီးတက်တာစီရယ်ပေါ့နော်ဒီ this ဒီကအပြင်ဘက်ကိုထွက်လာပြီဆိုရင်အဲ့ဒီဟာတော်တော်လေးဆိုးတဲ့ထက်မှပါလာရေပေါ့နော်ဒါဆိုရင်ကျွန်တော်တို့ကခန္ဓာကိုခံစားရပြီဆိုရင်ပထမဦးဆုံးဟိတယောဂရဲ့ YouTube channel လေးကိုကြည့်လိုက်ပါအဲ့ထဲမှာဆိုရင်ကျွန်တော်တို့ခန္ဓာဝေဒနာတက်တာစီတဲ့အကွက်တွေကြီးပေါင်းတဲ့ပတ်သက်ထားရအများကျွန်တော်ဝင်များထားတာရှိပါတယ်ဆိုတော့အခုကျွန်တော်တို့ခန္ဓာဝေဒနာတက်တာစီအကွက်ကိုသွားဖို့အတွက်ခါလေးကိုမမတ်လေထားပြီးတော့မျိုးလုံးလေးကိုမိတ်ပြီးစိတ်ကိုညင်အောင်ထားလိုက်ပါဒီရဲ့မျိုးလုံးလေးကိုဖြည်းဖြည်းချင်းပဲဖွင့်ကြည့်လိုက်မယ်။ဟုတ်ပါပြီ။အခုကျွန်တော်တို့လေးပထောက်ပုံစံလေးကိုသွားလိုက်ပါမယ်။ဒီလိုလေးပထောက်ပုံစံလေးကိုသွားလိုက်မယ်။ဒူးနှစ်ဖက်ကအနည်းငယ်ချဲမယ်။ဒီလူကားကားကြီးမချဲပါဘူး။အနည်းငယ်ချဲမယ်။ခြေဖမိုးလေးချထားတဲ့လေးကိုမိအောင်ထောက်လိုက်မယ်။ဒီရင်ရှူထုတ်ပြီးတော့ဒီလိုခေါင်းကုန်းလိုက်ပါဥကောင်းငုံလိုက်ပါရှူထုတ်လိုက်တယ်နော်ရှူတွင်းလိုက်တယ်ခေါင်းကဥကောင်းမော့ရှူထုတ်တယ်ရှူတွင်းတယ်ရှူထုတ်တယ်ชูตื้นเลยชูทอดชูตื้นเลยชูทอดนาวซ้อมตะเข้าชูตื้นเลยชูทอดหอบีพี่มาพี่พี่ชิงช่อไล่แม้พี่ต่อลูกชื่อเยကျမတို့ရဲ့ဒီညာခြေဖျားကိုဒီလိုညာဘက်လက်ဖျားနာထိသွားမယ်ဟုတ်ပြီနော်ညာဘက်လက်ဖျားနာထိသွားပြီးတော့ဒူးလေးကိုရားတလောက်လေးဆန်းကြည့်ပါဒီမှာဒူးလေးကိုရားတလောက်လေးဆန်းကြည့်ပါတချို့ဆိုရင်ဒူးကဆန်းမရဘူးဖြစ်နေလိမ့်မယ်ဒီလိုကိုင်းနေလိမ့်မယ်ဒါပေမဲ့ကြိုးစားပြီးဆန်းကြည့်မယ်ဟုတ်ပြီနော်ကြိုးစားပြီးဆန်းကြည့်မယ်တကယ်လို့ဒီမှာဒူးလုံးဝဆက်မရဘူးဆိုရင်ကျမတို့ဒီလိုဘလော့ကုံးလေးကိုအသုံးပြုလို့ရပါတယ်ဒီလိုထားမယ်လက်ကဒီမှာထားတယ်ဆိုရင်မရဒီလိုထားမယ်ခါလည်းဆက်မယ်ဒူးကလည်းဆက်မယ်ဒီလောက်လေးကမရသေးဘူးဆိုရင်ဒီလိုထားပေးမယ်နော်ကြောကလည်းဆန်းရမယ်ဒူးကလည်းဆန်းရမှာဆိုရလေနော်မရဘူးဆိုရင်ဒီလိုထားလို့ရတယ်เนาะဒ
dilu block dong le le so yin yuta yoga ma ya shi ba de no hou bi ya de tu ga de law tha me du le o san me nga le to ne ti hou bi ai de dai me nya che a shi ma shi ye no nya ba lat ko dilo be da le phi phi chin ho anao yau de chi yu twa bi naw ga lat ko chi tha me cho yu le ko le tha da 1 2 3 ฝาดหอบพี่เพชรช่อไล่มั้ยหอบพี่มาอาชีก็ดูเลอกวยมั้ยอาชีอ่ะดูกวยทาไปหอบพี่ติ้มบ่าวผิดฉะหอบพี่ดีมาตู้เยปုံสันกาดูเนี่ยเฉเฉพะนอกเนี่ยเฉเนี่ยสิเนี่ยดูตะดันเนี่ยชื่อยามั้ยเนาะดูอ่ะอาชีอยากมันเนี่ยปูอนาอยากมันเนี่ยปู นอกก็ดูฉะติมบาผิดฉะทาเดทีมาเล่ๆชื่อมาถอกทาเดถ้าอะคุดีอะกั่วเล่กาจูกาค้านาเวทนาฤตัตตาสิเดนอกตะคูก็ตะชู่ฤสุยิงค้าออกบันหญิ่งหย่องยูฤที่บานาเดตูฤตั่วแลอะยังโกตัตตาสิอะกั่วเล่บาหอบปีชุตึชุท่ออะชิอุจิทาตะเซ ชิคาเลยาตรอกอทาคอนชานาเลตองนิเปโอเคพี่ๆชินชอไลเมฮอบบี้พี่มาอาชิอา6ดอกโกอนาโกปูไลเมฮอบบี้สวยญาบักโกปี้ดวาบีโอเคเบบักโกเปลี่ยนดวาบาเม เบเบ้กุเปลี่ยนตัวบ่แม้เบเบ้เฉยก็ดิโลเบเบ้ละผานาที่ตัวไล่แม้ไม่อยากพี่ๆชื่อช่วยไปแม้ดูเลสั่นท้าแม้แล้วก็อาชีน้ามาท้าแม้ไม่อยากยินบล็อกตรงนี้ตรงไปแม้ดูเลสั่นท้าแม้ค้าเลยก็เลยสั่นแม้ดิโลจ้อก้มไม่เนียบูดิโลกวยพี่แล้วอะไรไม่เนียเอาสั่นไปบ่ไม่สั่นบ่สวยบล็อกตรงนี้ตรงไปบ่หอบพี่อาชีก็จี้ท้าแม้ดูเลยาตะเราเลยสั่นท้าพี่ ชูตึ้นชูทอลุทาเม1 2 ชูตึ้นชูทอลุทาเม3 4 5 ဟုတ်ပြီဆိုဘယ်ချေအရှိမရှိတကြဘယ်ဘက်လက်ကောဘေးတက်ဟုတ်ပြီဒီလောက်ပဲရတယ်လောက်ရရင်ဒီလိုလက်ကောအနောက်ချိလက်နောက်ကလက်ဖြောက်ကြည့်ထားပြီအဓိကကြောယူကိုလိန်ပြီးတော့ရှော့လိုက်တဲ့ပုံစံမယ်နော်ငါလိန်တုံးနေ โอเคพี่ๆชินชอไล่พี่พี่ๆชอพี่แล้วก็ตุเนี่ยมาเปลี่ยนท้าแม้พี่อาชีดูเลก็กวยไล่แม้ติ้มบ่าวพี่ชาท้าแม้เฮาพี่อาชีอยู่ที่ท้าแม้ชูตึ้นชูทอกเลิกท้าแม้ตะเซโกชิชูตึ้นชูทอกปงงานนี่ ข้อ6งา4 5 โอเคพี่มาพี่พี่ชินช่อไล่มั้ยหอบพี่อาชีก็6ก็อนาคตเปลี่ยนไปหยอดตัวพี่ ဟုတ်ပြီခဏလေးပြန်ပြီးထိုင်လိုက်ပါလည်းလေးထောက်ထားတာကြာပြီဖြစ်တဲ့အတွက်ကြောင့်လက်ကောက်ဝတ်ကိုပြန်ဖြီးမယ်
ลำมาเวลัดดีสอกละเก้ากวายบาชูด้วยบาชูทอบบาอะคุจมาเวียนมาเลยที่อะก็เลี้ยดสูยเนี่ยโอ้อัตจีเอตุเอที่ไล่ดีอ่ะเลี้ยจินไปลงยาบาร์เลยเลี้ยจินเนี่ยเฉยมาจมาเปลี่ยวเลยอัตไนน่าไล่เลี้ยจินบาดีมามาโรกูเจ้าเสียมันดูเบาเนาะจมาเปลี่ยวเลยอัตไนที่ที่จะไล่เลี้ยจินเนี่ยสูยแต่แกก็จะต้องได้ตัดพิเศษเลยเนาะ เขาบีพี่ก็รู้สิเอเชียแบบกูเมาเยอะเนี่ยท่านเนี่ยนี่บีไล่ปะแม่เมาเยอะเนี่ยท่านเนี่ยดูแต่ท้องเลี้ยวท้องไล่ปะแล้วเช้าเลี้ยวกากาลีท่าไล่ปะเชี่ยวจีแม่เช้าเลี้ยวอันนี้เงี้ยเชิดท้าบีแม่เขาบีอะไรได้ไหมแต่ชูบีอ่ะแต่ท้องเลี้ยวสั่นไล่ปะชูท้องไหมงาเล ตัวเมื่อที่พี่ชินชอบไหมเอาไปเนาะพี่เองไอ้ที่ทำก็ตัวเราอันนั้นก็ยากเราเลยสู้เลยนับพัสลงสู้เลยไหมเนาะเอาไปเอเชียเวจีทำไหมแล้วกูกากาลิชาบะเอาไปชูด้วยไหมชูเท่าเด็กแล้วกูถ้าปูเบียวเข้าเนี่ยเนี่ยเลยมาทานเลยดูที่รูปข้อมือเบาข้อมือชอบไหมอุกามพ่อไหม งาเลตองเนเด็กพี่ชินชอบเลยไหมเขาบิดกาจะเอริเลนพักกะติลูยิมบันนาโกช่วยเลยไหมเอาไปเนาะชาวเลียเชท่าเลยได้ไหมชูด้วยเลยชูท้องงาเลตอง เนี่ยเปลี่ยนช่อไหมเขาบีแล้วก็เนี่ยมันช่วยบูอะไรได้ไหมชูด้วยไหมอุกามะชูทอบีอาเชียวจีไรไหมชูด้วยไหมชูทอบีอ่ะเนี่ยตะทางกูกล้วยไรบาเบตะทางว่าสันทายได้ไหมอุกามะเนี่ยปะกูเลยบีเขาเบบเชฟพนังกูตอนจีไหมงาเลตอง เนี่ยเปลี่ยนชอบไหมพี่เบ็ดตะทางกูกล้วยไรไหมชูเลยชูเท่าเบ็ดตะทางกล้วยพี่อ๋อเบ็ดว่ากูจะเอาเนี่ยเบ็ดเชฟพนังตัวจริงไหมงาเลตองเนี่ยเปลี่ยนชอบไหมเขาบีชูด้วยไหมชูเท่าเลยเนี่ยตะทางเลี้ยงกล้วยไหมเบ็ดเชฟพนังที่ตัวจริงไหมงา เลตองเนเด็กเปลี่ยนชอบไหมชูเลยชูท้องเบ็ดตะทางกุ้ยเบ็ดกุ้ยเลยโอ้โหเนี่ยเบ็ดเชฟพนังที่ตัวจีงาเลตองเนเด็กเปลี่ยนชอบไหมน้องส่งที่เขาน้องจะเจ๋งบ่น้องจะชอบเปลี่ยนชูซ้ำไหมชูไหมชูท้องเนี่ยตะทางกุ้ย เบบเชฟพนังที่ตัวจีเมงาเลตองเนเด็กเปลี่ยนชอบไหมชูไหมชอบงาเลตองเนเด็กเปลี่ยนชอบไหมเขาบีบีมาพี่ชอบเลยบ่าบีบีเช่าเลยสู้เลยไหมบีมา อันนั้นบอกว่าพี่ชิมเบ้ถ่ายไล่เม่ถ่ายไล่เม่นับผู้จำเพียงกระทำเม่ไม่ยากเย็นที่เราบล็อกตรงเลยก็นับผู้เยาว์มาถ่ายไล่ลุยอะไรกูเส้นเดียดโลอันนี้ท่านนี้ดีลุยอะไรที่ลุยอะไรส่วนกระดูกเนี่ยเป็นเม่แล้วลีเดียที่เราอันนั้นก็ปุ่นไล่เม่ คลีลีปงสาอนาอยู่ไรแม่เขาบอกว่าเราเลี้ยดูน้ามาอินเท้า
မျက်နှာလေးအရှိအကြည့်မယ်ဖြေးပြီးချင်မယ်ထလာပါမယ်ဟုတ်ပါပြီဒါဆိုရင်အခုကျမတို့ကဒီဟာလေ့ကျင့်ပြီးသွားပြီတတောင့်တတာဖြစ်သွားကိုခံစားရလိမ့်မယ်အဲဆိုတော့ဒီဟာလေ့ကျင့်တဲ့အချိန်မှာအဲတစ်ချိန်နှစ်ချိန်လေ့ကျင့်တာမဟုတ်ဘဲနဲ့ပုံမှန်လေးသွားကြည့်ပါခန္ဓာဝေဒနာတိတိတတာတတတာကိုခံစားရလိမ့်မယ်အဲအရေးကြီးတာကလေ့ကျင့်တဲ့အချိန်မှာအာယုံဆိုင်ပြီးလေ့ကျင့်ပေးပါနောက်တစ်ခုကအစာစားတာနဲ့ခြားပြီးလေ့ကျင့်ရပါမယ်အစာစားပြီးရောနှစ်နာရီကြာမှလေ့ကျင့်ပေးပါအစာမစားခင်မှာလေ့ကျင့်လို့ရပါတယ်เนาะအစာစားပြီးရဲ့အချိန်မှာဆိုရင်အစာရင်ခဲမှာအစာတဲ့အပြည့်နဲ့လေ့ကျင့်ရင်ကြတော့အဆင်ပြေမှာမဟုတ်ပါဘူးเนาะအဲ့ဒီတော့ကြောင့်ကိုကအစာစားပြီးမှလေ့ကျင့်မယ်ဆိုတော့နှစ်နာရီခြားပြီးရပါမယ်ဆိုတော့ဒီနေ့ကျမဝေမျှပေးတဲ့ဒီခန္ဓာဝေဒနာတတ္တာစေဒီယောဂအကွက်တွေကိုအဲလေ့ကျင့်ကြည့်ပါကိုလေ့ကျင့်ပြီးရောတတ္တာသွားတယ်ဆိုရင်ကိုရဲ့မိသားစုကိုနဲ့ယင်းနည်းရဲ့သူတွေကိုရဲ့မိတ်ဆွေတငယ်ချင်းတွေကိုလည်းဝေမျှပေးပါဒီရတယောဂ YouTube Channel မှာဆိုရင်ကျမတို့ဒီယောဂလေးတွေအများကြီးကျမဝေမျှထားပါတယ်။ကိုကစမ်းသပ်ပြီးရောလေ့ကျင့်မယ်ယောဂကိုလေ့ကျင့်မယ်ဆိုရင်ဒီထက်ကနေလေ့ကျင့်ပါ။ဒါလည်းကိုကအခြေခံအနေစပြီးစနစ်တကျလေ့ကျင့်မယ်ဆိုရင်ယူတာယောဂရဲ့ online learning ယောဂလည်းရှိပါတယ်။အားလုံးကိုကျေးဇူးတင်ပါတယ်။